ສະບາຍດີລູກຄ້າທຸກຄົນເນາະ FC ຂອງທາງປືນລົມເນາະ. ມື້ນີ້ເຮົາຈະມາຣີວິວສອງກະບອກປືນເນາະ. ອັນນີ້ຄືຕົວແຟັກຕໍເນາະ ຕົວແຟັກຕໍເນາະ ປືນແຟັກຕໍ. ອັນນີ້ກໍຄື M4 ເນາະ. ໃນສອງອັນນີ້ມັນຈະຕ່າງກັນຕົງໄຫນ? ຄືຕົວແຟັກຕໍນີ້ມັນໄມ່ໄດ້ປະກອບສ່ວນລົດຂອງມັນນະ ມັນເປັນແບບຊຸດເຟຣມຂອງມັນນະ ມັນຈະທ້ວນກັນໝົດເລີຍ. ນີ້ ດູແບບມັນຈັ່ງໄດ້ແໜ້ນດີກວ່າເນາະ ມັນໄມ່ໄດ້ປະກອບຫຼາຍສ່ວນນະ ມັນແຄ່ແບບເປັນຊຸດໄປໝົດເລີຍ ມັນໄດ້ປະກອບຫຼາຍສ່ວນເນາະ. ຄືຕົວ M4 ນີ້ມັນກໍໄດ້ປະກອບຫຼາຍສ່ວນໂພດ ນີ້ ມັນຈະເຂົ້າກັບຕົວນີ້ ມັນກໍໄດ້ປະກອບເຂົ້າມາ ຫັນນັອດເຂົ້າມາເນາະ. ຕົວນີ້ມັນກໍໄດ້ນັອດເຂົ້າມາ ນັອດເຂົ້າມາ ນີ້ມັນປະກອບຫຼາຍສ່ວນ ນີ້ຄືແບບມັນສູ້ຄວາມແຂງແຮງໃຊ້ງານນານມັນບໍ່ໄດ້ນະ ມັນຈັ່ງໃຊ້ງານໄດ້ບໍ່ນານ. ຄືຕົວນີ້ມັນບໍ່ມີອັນຫຍັງສ່ວນໃດສູ້ລົດມັນນະ ມັນບໍ່ມີອັນສ່ວນທີ່ແບບອັບເດດຂອງມັນ ມັນຈະຢູ່ແບບ ມັນເປັນຊຸດໄປໝົດເລີຍ ມັນເປັນຊຸດໄປໝົດເລີຍເນາະ ມັນບໍ່ໄດ້ປະກອບຫຍັງສັກຢ່າງເນາະ. ຄືນີ້ຕົວແບບແຟັກຕໍເນາະ ບໍ່ໄດ້ປະກອບໄປສ່ວນມາສັກຢ່າງ ແບບເຮົາຂຶ້ນຄ້ອນມັນກໍແບບແຮງດີກວ່າທີ່ຕົວນີ້ເນາະ. ຕົວນີ້ເວລາເຮົາຂຶ້ນຄ້ອນມັນກໍແບບ ມັນບໍ່ຄ່ອຍດີນະ. ແບບນີ້ມັນປະກອບໄປຫຼາຍສ່ວນ. ຊຶ່ງລາຄາມັນກໍຈະຖືກກວ່າທີ່ຕົວແຟັກຕໍນະ ຕົວນີ້ລາຄາມັນກໍຈະຖືກກວ່າ ຕົວນີ້ລາຄາມັນຈະແພງກວ່າເນາະ ແພງກວ່າຕົວ M4 ຄືແບບແພງກວ່າ ເພາະແບບມັນທຳມາມັນດີກວ່າຕົວ M4 ດູແບບມັນແຂງແຮງກວ່າ ຕົວນີ້ດູແບບມັນ ຍິນສຽງມັນປຶບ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 ເລີຍເນາະ. ຕົວນີ້ມັນຈະແຂງແຮງກວ່າ ຄລິບມືຕົວນີ້ກໍຄລິບມືໄມ້ ຕົວນີ້ມັນເປັນຢາງເນາະ. ຖ້າລູກຄ້າໃຄສົນໃຈນະ ກໍໂທມາທາງວັອດແອັບຂອງນ້ອງເລີຍ 02096147845 ເນາະ. ກ້ອງນ້ອງກໍມີສອງລຸ້ນ BSA ກັບກ້ອງດິດເນາະ. ຖັງກໍມີຖັງອາລຸ ຖັງຄາບອນ. ມື້ຫຼັງນ້ອງຈະມາຄຸຍເລື່ອງຖັງເນາະ. ຕອນນີ້ນ້ອງແຄ່ແບບຄຸຍເລື່ອງສອງສ່ວນທີ່ຊຸດລົດມັນເປັນຊຸດໃດ ມັນຄືແບບ M4 ມັນຈະຖືກກວ່າແຟັກຕໍ ມັນກໍຄືສ່ວນນັ້ນເນາະ. ໂອເຄ ສະບາຍດີ. ໃຄດູໄດ້ຄລິບຂອງນ້ອງ ຝາກກົດແຊ ກົດໄລ ກົດຕິດຕາມໃຫ້ນ້ອງນະ. ດຽວນ້ອງຈະອອກຄລິບອັບເດດເຄື່ອງຂ້າງໃນຂອງສອງຊຸດເນີ້ຍ ຊຸດລົດເນີ້ຍ ອັບເດດຍັງໄງໃຫ້ມັນດີ ໃຊ້ງານໄດ້ມັນດີເນາະ ເວລາໄປຍິງມັນບໍ່ມີບັນຫາ. ໂອເຄ ຝາກລູກຄ້າກົດຕິດຕາມໄວ້ເນາະ.